ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 24 ኦክቶበር ሰነት 2021 አኽባር ልቀርብ እግልኩም አድም ሳልሕ ሐሪሽ አና። ከክመ ልሙድ ርእስ አኽባር። ዮም እት አቅሊም ምግብ እብ አጋ ፍሑሳት ላቦራቶሪ ሰለስ መዋጥኒን ኮሮና ቫይረስ ራክቦም ጸንሐ። ውዛረት ሐርስ መንጎፈ ናብራ ለከስስ መሕበር ጎማት ዲብ አስመረ ወዴት። እት ምዴርየት ዐዲ ቀይሕ እብ ምህናት ተእሂል ለነስአው ሸባባት ደሐረው። ቱርክያ 10 ሱፈረእ ድወል ምውዳቅ ጸሓይ ምን ዐዳ እግል ትትዳገን ሰተተት። ናይጄርያ ዝያድ 800 አሲሪን ምን ስጅን ሀርበው። ዮም ዲብ ጀዚረት ታይዋን 6.5 ሬክተር ለቅያሱ ርዕዳይ ምድር ሳደፈ። ምን አርእስ አኽባር ዲብ ተፋሲሉ ሰልፍ ሐብሬ። ዮም ዲብ መራክዝ ክልኩል አቅሊም ምግብ እበ ገአ ፍሑስ ላቦራቶሪ ሰለስ መዋጥኒን ምን አስመራ ኮሮና ቫይረስ ራክቦም ክምሰል ጸንሐ ተአከደ። እሊ ክእነ ዲብ ሀላ፣ ኮሮና ቫይረስ እንደ ረክበዩ ዲብ አቅሊም ምግብ ዲብ እስብዳልያት መራዕየት ዓፍየት ገብእ እግሉ ለዐለት ኦሮት መዋጥን እንደ ሐያ አስክ መስከቡ ሱረ ሀላ። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮም 6772 ባጽሕ ሀላ። 6708 ምን እሎም እንደ ሐየው ለአሳርሐው፣ 45 ለትወፈው፣ 39 ህዬ አስክ እለ እት እስብዳልያት ልትዓለጆ ለህለው ቶም። ውዛረት ዓፍየት 24 ኦክቶበር ሰነት 2021። ውዛረት ሐርስ እብ ገበይ ቅስም ከደማት ቀዋኒን ወራቀቦት ለአትነዘመ መንጎፈ ናብራ ለከስስ መሕበር ጎማት ምን ዮም 20 እስክ ዮም 22 ኦክቶበር ዲብ ሆቴል እምባሶይራ ወዴት። እተ ምን ለትፈናተ ናይ ሕኩመት ወናይ ብሕተ መአሰሳት ክምሰልሁመ ምን ኩልያት ለመጽአው እት ሕድ ለአሸብህ መጃላት ለከድሞ ሰብ ምህነት ለሻረከው እተ ጎማት፣ መንጎፈ ናብራ፣ እድንያይ ቀዋኒን ወደረጃት ዲቡ ትናቀሻ። እብ ተውሳክ ዲብ ክል አካን ፍንጡር ለሀለ መአሰሳት ብሑስ እንደ ትከምከመ ወትመቃርሐ እግል ልሽቄ፣ መአሰሳት ሕኩመት ወብሕተ እብ ደረጀት ወጠን ለሸቁ እቡ ናይ ሕበር ቀዋኒን እግል ለሀሌ ክምሰልሁመ፣ ሸዐብ እት መንጎፈ ናብራ ፈሀም ካፊ እግል ለሀሌ እግሉ እተ ልብል ንቃጥ ንቃሽ ርሒብ ገብአ። ሙሽተርከት እተ ሀበው አራእ፣ አሀምየት ናይላ መሕበር ጎማት ዲብ ሸርሖ፣ ደማነት ናብራ እግል አከዶት መአሰሳት ሕኩመት ወናይ ብሕተ ምስል ለከስሶም አጅህዘት እብ መትዓዋን እብ መትሐሳር እግል ልክደሞ ትፋነው። ወዚር ሐርስ አሰይደ ረፋይነ በርሀ እተ ለአስመዐ ከሊመት ደቢእ፣ ለመሕበር ጎማት ዲብ መትባዳል ተጃርብ ወቀደሞት አራእ ዶሩ ውቁል ክምሰል ዐለ ዲብ ሸሬሕ፣ ውዛረት ሐርስ ክምሰል ክፋል ናይለ ደማነት ናብራ እግል አከዶት ለትወዲ ጅህድ እትሊ ወክድ እሊ፣ ምስል ውዛረት ርዝቅ በሐር እብ መትዓዋን፣ ምን ሽፍር ስናዒ ሑር ላቱ እተይ እግል አፍረዮት ለለአትናይት ሄራር ትሰጅል ክምሰል ህሌት ሸርሐ። እት ምዴርየት ዐዲ ቀይሕ እግል ሰለስ ወሬሕ እብ ምህናት ተእሂል ለነስአው ዝያድ 200 ሸባባት ሸቃለ መአሰሳት ሕኩመት ዲብ ዮም 19 ኦክቶበር ደሐረው። እሊ እብ ለሀ ለተሀየበ ተእሂል አንሰሶት ደወሪህ ወንህብ፣ ክምሰልሁመ ጀላል ጭገር፣ ኮምፒውተር ቴክኖሎጂ ወብዕድ ምህናት ለሸምል ክምሰል ዐለ ተአመረ። እተ መናሰበት ለሐድረ ርኢስ መሕበር ወጠን ሸባብ ወደረሰ ኤሪትርያ አሰይድ ሳልሕ አሕመዲን እተ ለአስመዐ ከሊመት፣ ለእግሉ ረክበው ምህናት እብ ዋጅብ እግል ልክደሞ እቱ ወዲብ ሽቅል እግል ልጠውሩ አትፋቀደ። ተእሂል መዕነት ለተሀሌ እግሉ፣ እንደ ትናፈዕከ እቡ አርወሐትከ እንደ ጠወርከ ዲብ ድዋራትከ መሰል ሰኔት ምን ትገብእ ቱ ለቤለ አሰይድ ሳልሕ አሕመዲን፣ ተእሂል ለነስአው አንፋር እግል እሊ ዲብ ወግም እንደ አተው እግል ልክደሞ ትፋነ። ምዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ተረቱ፣ አድረሶት ሻብ ብቆዕ ደማነት መስተቅበል ክምሰልቱ ዲብ ሸሬሕ፣ ለወቀይ ህዬ እግል መሕበር ወጠን ሸባብ ወደረሰ ኤሪትርያ ሌጠ ለልተረክ ክምሰል ኢኮን፣ ወለ መስኡልየት ናይ ኩሉ መጅተመዕ እብ ግዲዱ ክምሰልተ አከደ። እት መዲነት ዐሰብ ለከድም መዳርስ ሰወጎት መካይን እግል ኩሉ ደረጃት ለከድም ካፊ አላት እግል ለሀለ እግሉ ተእሂል ለነስኦ አንፋር አትፋቀደው። ህቶም እግል ኤሪና እተ ለሀበወ ሐብሬ፣ ለመአሰሳት ለአመልኮ መካይን ድራሰት መብዝሑ እግል ካልአይት ደረጀት ሩክሰት ለከድም ክምሰልቱ ዲብ ለሐብሮ፣ ናይ ሳልሰይት ደረጀት ሕዲነ ክምሰል ሀላ፣ ናይ ራብዓይት ወናይ ሓምሰይት ደረጃት ድራሳት ሰወጎትመ ህዬ፣ ዮም ዓመት ሰበት አትካረመ፣ ንየት ናይለ ተእሂል ለነስኦ አንፋር እግል ትትመም መታክል ሳድፍ ክምሰል ሀለ ሸርሐው። ዕልብ ናይለ ተእሂል ነስኦ ዲብ ኩሉ ደረጃት ምን ሰነት ዲብ ሰነት ዲብ ዘይድ መጽእ ምንመ ሀላ፣ መዳርስ ወጽበጡ እስክ እላ፣ ምስለ ብዝሒ ክምሰል ኢልትመጣወር ለሐበረው እምትሓን ለሀይቦ ቴክኒሻናት ሕሉል ክምሰል ለአትሐዝዩ አትፋቀደው። ህቶም እንደ አትለው፣ እተ መዲነት ለሀለ ብዝሒ መትነፍዐት መቶር ዐጀላት እት ወግም እንደ አታ፣ ለመአሰሳት መትነፍዐት መቶር ሳይክል እብ ደማን ለበ ገበይ ጀላብ እግል ልትመርሖ ለለአትሐዜ ደርስ እግል ልትሀየቦም ትፋነው። መስኡል ፈሬዕ መዋሰላት ምድር አቅሊም ግብለት በሐር ቀያሕ አሰይድ ርእሶም ይሕደጎ እብ እንክሩ፣ እት መዲነት ዐሰብ ለሀለ መአሰሳት መዳርስ ሰወጎት መካይን፣ እምበል መሓግዝ አላት ብዕድ ላለትራዘቅ መሻክል ክምሰል አለቡ፣ ምናተ ብቅዓም ሰዋጌን መካይን እግል ለአፍርያ ሳፊ በራምጃት ደሪስ ወአድረሶት እግል ልተብዐ ምህም ጋር ክምሰልቱ ሐበረ። ህቱ እንደ አትላ፣ ለዲብ ዘይድ መጽእ ለሀለ ዕልብ ናይለ ተእሂል ለነስኦ አንፋር ዲብ ወግም እንደ አታ፣ ለእምትሓን ዲብ ሖል ክልኤ ዶለተ ክምሰል ልትሀየብ ዋድያሙ ክምሰል ህለውመ ወደሐ። ሰንዱቅ እማነት ሹሀዳ እግል ረዘቆት ወዓይላት ሹሀዳ እግል ራዐዮት 110,000 ናቅፋ ወ1100 ዶላር ከነዳ ተበረዓት ክምሰል ትረከበ፣ ውዛረት ዐመል ወደማነት እጅትማዕየት እግል ኤሪና እተ ለነድአተ ሐብሬ ሸርሐት። እብ አሳስ እሊ፣ ዲብ ሐንቴ ሀገር ስብከት አሜሪካ ወከነዳ፣ ዲብ ሐንቴ ሀገረ ስብከት አሜሪካ ወከነዳ ላልትረከበ ናይ ኤሪትሪን ኦርቶዶክስ ተዋህዶ አብያት ክስታን 70,500 ናቅፋ፣ ምን ስካን ኒው ጀርሲ አሜሪካ ላተ ዌድያይት ስን 90,000 ናቅፋ፣ ምን ስካን አስመራ አሰይድ ዑቅባይ ተክለሰንበት 5,000 ናቅፋ፣ ምን ስካን ቶሮንቶ ከናዳ ላቱ ጆርጆ መኮነን ህዬ 1100 ዶላር ከናዳ እግል ረዘቆት ሰንዱቅ እማነት ሹሀዳ ትበረዐው። እምበል እሊመ፣ እብ መሕበር መአዲ ስድራ ኤሪትራውያን ላልትአመሮ መጅሙዐት ኤሪትርይን 25,500 ናቅፋ እግል ራዐዮት ዓይላት ሹሀዳ እተይ ክምሰል ወደው ላትረከበት ሐብሬ ብተውሳክ ተአፍህም። ከሓይሳም ወሓይሳት ሐቆለ መዐደይት እብ አክባር ካርጅ እግል አቅብለኩም ቱ። ርኢስ ቱርክያ ረጀብ ጠይብ ኦርዶጋን፣ 10 ሱፈራእ ድወል ምውዳቅ ጸሓይ ምን ዐዱ እግል ልፍገሮ አዋምር ክምሰል ሀበ ተአመረ። ርኢስ ኦርዶጋን እሊ አዋምር እሊ ለሀበ፣ ለድወል ዲብ ሽኡን ከርስ ቱርክያ ክምሰል አተያ ሐቆለ ሸካቱ። እብ አሳስ እሊ፣ ሱፈራእ አሜሪካ፣ ጀርመን፣ ከናዳ፣ ዴንማርክ፣ ፊንላንድ፣ ፈረንሳ፣ ሆላንድ፣ ኒውዚላንድ፣ ኖርወይ ወሽዌደን ምን ትርክ እግል ልፍገሮ ክምሰልቱ ርኢስ ኦርዶጋን እብ ተውሳክ እሙር ሀላ። ምናተ አስክ እላ ለሱፈራእ ምን ቱርክያ ሚ ዶል ክምሰል ፈግሮ ለተህየበት ሐብሬ ኢህሌት። እሊ አዋምር እሊ ዲብ ፍንጌ ትርክ ወድወል ምውዳቅ ጸሓይ ፍንጌር ዲብ ዲብሎማስየት እግል ልክለቅ ክምሰል ቀድር መሐልሊን ስያሰት ሸርሖ ህለው። እት ሰነት 2016 ዲብ ቱርክያ ሐቆለ ጀራ፣ እደ ድወል ምውዳቅ ጸሓይ ክምሰል ዐለት እተ ሸክ ለገብአ ዲበ ጀርበ እንግላብ ፋሽለት፣ ዕላቀት ዲብሎማስየተን ምስል ቱርኪ ተእሲር ጋብእ ዲያ ክምሰል ጸንሐ ተቃሪር ለሐብሮ። እት ዮም 23 ኦክቶበር ጅንስየቶም ለኢደሌ ስሉሓም ዲብ ግብለታይ ምውዳቅ ጸሓይ ናይጄርያ እተ ልትረከብ ስጅን እበ ወደው ህጁም፣ ዝያድ 800 አሲሪን ምነ ስጅን ክምሰል ሀርበው ሸርሐ። ዴሽ ቅዋት ወአምን ናይጄርያ እበ ወደዋ ዐመልየት ህዬ፣ ዝያድ 260 ምነ እግል ልስከው ለጀረበው አሲሪን ዲብ ሐንተ መራቀበት ክምሰል አተው ተአመረ። ዲብ ናይጄርያ እትለ ሰነት ሌጠ ሰለስ መረት ዲብ ስጅን ህጁማት ክምሰል ገብአ ለሐበረ ተቃሪር፣ እብ ሰበቡ ህዬ ዝያድ 2000 አሲሪን ምን ስጅን ክምሰል ሰከው ልትሸራሕ። እብ አሳስለ ተቃሪር፣ ዲብ ናይጄርያ ምን ሰነት 2017 እበ ገአ ሕድ ለአሸብህ ህጁማት እብ ሑዱ 4300 አሲሪን ክምሰል ምን ሐብስ ክምሰል ሰከው አው ክምሰል ሀርበው ልትአመር። እለ ዲብ ናይጄርያ እብ ትሉሉይ ትትረኤ ለህሌት ጋሪት፣ ሕውነ መስኩበት ናይለ ዐድ ለተርኤ ክምሰልተ ለትፈናተው ስያሰትለ ደውለት ለታብዖ ጀሃት ለሐብሮ። ዮም 24 ኦክቶበር ዲብ ጀዚረት ታይዋን 6.5 ሬክተር ለምቅያሱ እርዕደይ ምድር ክምሰል ትከለቀ ትሸርሐ። እብ ሰበብለ ዲብ ቅብለታይ ምፍጋር ጸሓይ ናይለ ጀዚረት ለአሳደፈት ብቆት ዲብ አርወሐት አዳም ለጀሬት መደረት ምንመ ኢተህሌ፣ ደማር ዲብ መምተለካት ወመትሸዕታር ሸዐብ ክምሰል ሰበበት ላተ እሙር ህለ። ጀዚረት ታይዋን ብቆት እርዕደይ ምድር እብ ብዝሐ እግል ልትረኤ እቱ ለቀድር ድዋራት እቱ ለትትረከብ ደውለት ክምሰልታመ ልትአመር። ዲብ ሰነት 2016 ክምሰልሁመ ዲብ ሰነት 2099 እተ ጀዚረት እበ ሳደፈው ክልኦት እርዕደይ እብ ዓመት ዝያድ 2100 ነፈር ክምሰል ሞተው ተቃሪር ናይለ ወክድ ለህይ ለአፍህም። ከሓይሳም ወሓይሳት መተቅብለትና እግል ዮም ምሴት ዱሉይ ለዐለ አክባር ቀደም አተምም፣ አርእስ አክባር እብ ድግማን። ዮም እት አቅሊም ምግብ እበ ገአ ፍሑሳት ላቦራቶሪ ሰለስ መዋጥኒን ኮሮና ቫይረስ ትረከበ ዲቦም። ውዛረት ሐርስ መንገፎ ነብረ ለከስስ መሕበር ጎማት ዲብ አስመረ ወዴት። እት ዐዲ ቀይሕ እብ ምህናት ተእሂል ለነስአው ሸባባት ደሐረው። ቱርክያ 10 ስፈራእ ድወል ምውዳቅ ጸሓይ ምን ዐዳ እግል ትትዳገን ክምሰል ሰተተት ተአመረ። ናይጄርያ ዝያድ 800 አሲሪን ምን ሐብስ ሀርበው። ዮም እት ጀዚረት ታይዋን 6.5 ሬክተር ለቅያሱ ርዕደይ ምድር ሳደፈ። ከሓይሳም ወሓይሳት መተቅብለትና መታብዐትኩም ዲብ ንሐምድ፣ እግል እለ ሰዓት ዱሉይ ለዐለ አክባር እትለ ተምም። ምሴት በኪተት ምስል ለተሌ በራምጃትና።